ສະບາຍດີຍາມເຊົ້າພີ່ນ້ອງເອີຍ ສະບາຍດີເບິດສູ່ຄູ່ສູ່ຄົນເນາະ. ພໍ້ກັນຍາມເຊົ້າ ມື້ນີ້ກໍມາເບິ່ງເຂົ້າຫວ່ານພີ່ນ້ອງເອີຍ ມັນອອກແລ້ວເດ້ບັດ ມື້ນີ້ໂຜເລີຍ ມື້ນີ້ໂຜກັນເຕັມເລີຍ ກຳລັງອອກແລ້ວ. ນີ້ຄືເຂົ້ານາຫວ່ານພີ່ນ້ອງເອີຍ ອອກແລ້ວເດ້ ຜົນງານ. ຖີ່ໂພດບໍ່ຈັກແລ້ວເບິ່ງ ປານກ້າ. ເຖົ້າແມ່ລາວບໍ່ເຄີຍຫວ່ານຈັກເທື່ອນະ ລາວຫວ່ານຢາກຖີ່ແດ່ຈັກໜ້ອຍ. ແຕ່ວ່າກຳລັງອອກ ເພາະວ່າຝົນ ພໍດີຝົນສົ່ງໃຫ້ ຝົນສົ່ງໃຫ້ພໍດີອອກພໍດີເລີຍ. ກຳລັງອອກ ໂອ້ ສຽງລົດໄຖພໍ່ຍ້ອຍ ຮັບຈ້າງໄຖນາໃຫ້ເຂົາ. ຄັນສ່ຳນີ້ກໍທຳມະດາຢູ່ ບໍ່ຖີ່ປານໃດ ເພາະວ່າມັນຊິແຕກໄປ ບາງທີບາງຫ່າງ. ບ່ອນນີ້ມັນແຫ້ງຫຼາຍ ມັນບໍ່ຢາກອອກ. ຕອນໄຖກໍໄຖແຫ້ງໆເລີຍ. ເຂົ້າມາເຫ່ຍຢູ່ສົນພີ້ ອອກເຕັມເລີຍ. ເບິ່ງເຫັດປວກກໍບໍ່ອອກບໍ່ ເຫັດປວກກໍ ແຕ່ເກົ່າອອກເຕັມເຫັດປວກ ປີນີ້ບໍ່ອອກບໍ່? ປີນີ້ວ່າຊິໄດ້ເກັບເຫັດປວກມ່ວນໆ ກໍບໍ່ໄດ້ເກັບພີ່ນ້ອງເອີຍ ແລ້ວໂລດແຫຼະ. ອອກເຕັມຢູ່ເຂົ້າ ທາງລຸ່ມອອກດີ ບໍ່ໄດ້ມັນຊຸ່ມໆ ທາງລຸ່ມອອກດີກວ່າ. ເຊະ ໄລ່ໄກ່ພີ່ນ້ອງ. ຕື່ນເຊົ້າມາໄກ່ມັນມັກລົງແຕ່ເຊົ້າ ຄືປອກກະເປົານີ້ ເດັກນ້ອຍມັນພາກັນມາຫຼິ້ນ. ທາງລຸ່ມກໍກຳລັງອອກທາງຫ່າງໜ້ອຍ ອັນອື່ນຄືຊິອອກເບິດລະ. ເຂົ້ານາຫວ່ານ ຫວ່ານຄັ້ງແລກ ເອົ້າ. ຊິອອກມາແບບໃດແຫຼະ. ນາໃຫຍ່ກໍນ້ຳຍັງບໍ່ທັນຫົງເລີຍ ໂພດໂພ. ນ້ຳຍັງບໍ່ທັນຫົງເລີຍ. ຝົນຕົກ ຕົກພໍກະເທີນແຕ່ລະເທື່ອກໍ ນ້ຳຍັງບໍ່ຫົງ. ໄຮ່ໃຫຍ່ເຮົານີ້ ຄັນແມ່ນຫວ່ານກໍອອກດີຄືກັນແຫຼະນີ້. ຟັງເບິ່ງຝົນຟ້າປີໜ້າ ຄັນມັນດີຊິຫວ່ານເອົາ ຫຼືຊິຢອດເອົາ. ເອົາເຂົ້າໄວ້ຫຼາຍໆ. ພໍ່ຍ້ອຍເຮັດແລ້ວ ຮັບຈ້າງໄຖນາຄວັນກຸ້ມໆເລີຍ. ລໍເບິ່ງມັນຊິອອກສ່ຳໃດ ຫ່າງຫຼືຖີ່. ເນາະ ແຕ່ເຊົ້າໆເລີຍພີ່ນ້ອງເອີຍ ຕື່ນມາແຕ່ເຊົ້າມານັ່ງເຝົ້ານີ້ ຫາກໍໄດ້ຖ່າຍຄລິບໃຫ້ເບິ່ງ. ແຕ່ເກົ່າຫຍ້າກໍຫຼາຍຢູ່ເດ້ແຖວນີ້ນະ ພໍ່ຍ້ອຍສີດຄຸມແລ້ວ ມັນຊິອອກຫຼືມັນຊິເປັນແນວໃດ? ມາເບິ່ງນຳກັນ ຫຍ້າຊິເກີດຢູ່ບໍ່ຫຼືແນວໃດ? ແຕ່ເຂົ້າພົ້ນເບິດແລ້ວຕອນນີ້. ໂອ້ຍ ປີໂປ້ເອີຍ ຢ່າແມ່ນດື້ເດ້. ສຽງສະໜັ່ນນະ ສຽງພໍ່ໃຫຍ່ອ້ອຍ ເຂົາເຈົ້າຖ່າຍກັນບໍ່ສະໜັ່ນ. ຂີ້ດື້ ໄກ່ກໍມັນລັກລົງພີ່ນ້ອງເອີຍ ຄັນບໍ່ເຝົ້າກໍໃຫ້ມັນຍາວພຸ້ນລະ ຈັ່ງຊິເຊົາເຝົ້າ ຈະໄດ້ເໜັງລວດໄວ້ບັດ. ຢ່າດື້ເລີຍ ໄປໆ ປີໂປ້ໄປ ມັກຈອກ ມັກຈອກ. ນີ້ແຫຼະພີ່ນ້ອງເອີຍ ຊີວິດຊາວນາເຮົາ ຖ້າຝົນ ແຖວເຂດເຮົາກໍຖືວ່າເຮົາເປັນຄົນຫວ່ານກ້າກ່ອນໝູ່ແຫຼະ. ເປັນຈັ່ງໃດກໍຄັນຝົນຕົກມາກ່ອນ ເຮົາມີເງິນແດ່ ພໍໄດ້ຈ້າງເຂົາ ເພາະວ່າເຮົາຄົນງານໜ້ອຍ ປີນີ້ແຮງໜ້ອຍ ປີນີ້ຕ່າງປີກາຍ ຄົນແຮງໜ້ອຍ ເດັກນ້ອຍກໍຈັກເຂົາຊິສ່ຳໃດ ມື້ເຂົາມາກໍມາ ມື້ເຂົາບໍ່ມາແລ້ວກໍບໍ່ມາ. ກັບມັນວາງໃຈບໍ່ໄດ້ເດ້ ເດັກນ້ອຍ ຂະໜາດວ່າສອງຄົນຍັງເອົານ້ອງບໍ່ກຸ້ມ ເຂົາຢາກຫຼິ້ນຫຼາຍກວ່າເວລາເຂົາຫຼິ້ນ ບໍ່ສົນໃຈນຳໃຜເລີຍ. ວິດໄຮ່ໃຫຍ່ນີ້ກໍໄຄດອກ ມີໄຮ່ໃຫຍ່ຢູ່ສາມສີ່ໄຮ່ ເພາະວ່າຮ່ອງນີ້ເຮົາກໍບໍ່ໄດ້ດຳເດ້ ເຮົາຫວ່ານເອົາແລ້ວ. ກໍຟັງເບິ່ງນາ ນາແມ່ນ້ອງນັດຊາ. ຖຽງກັນຢູ່ປ່າ ຖຽງກັນສະໜັ່ນ ລູກສາວຄົນກາງ ພໍ່ໃຫຍ່ອ້ອຍຖຽງກັບຜົວ. ເຮົາໄປໄລ່ໄກ່ ເຮົາຈົນຕົກໃຈວ່າເຂົາເຮັດຫຍັງ ວ່າຖຽງກັນ ໂອ້ຍ ຕົກໃຈເບິດ. ຫິວນອນວ່າໃສປີໂປ້? ຫື? ໂອ້ຍ ມີຫຼາຍຄົນກໍຖາມມາເລື່ອງນາເນາະ ນາເຮົານີ້ນະ ຫຼາຍຄົນກໍຖາມວ່າມີຈັກໄຮ່ຈັກໄຮ່ ເຊິ່ງຕະກີ້ເຮົາກໍບໍ່ຮູ້ຈັກວ່າມັນມີຈັກໄຮ່ຫັ້ນເດ້ ເຮົາກໍເລີຍໄປໂຫຼດແອັບມາວັດເບິ່ງວ່າມັນມີຈັກໄຮ່. ເຮົາໄລ່ເບິ່ງເບິດແລ້ວ ຕອນໂຕທີ່ເຮົາຊື້ເຂົ້າ ໂຕທີ່ເຮົາຊື້ນຳ ແລ້ວກໍນາເກົ່ານຳນີ້ ໄລ່ອອກມາກໍຢູ່ 25 ໄຮ່ພີ່ນ້ອງ ຢູ່ໃນ 25 ໄຮ່ ເທິງດິນປ່າດິນອັນນີ້ແຫຼະ 25 ໄຮ່ ແຕ່ວ່າມັນເປັນນານູນ ນານູນ ນານູນແຫ້ງ ຖ້າບໍ່ມີໂຊລາເຊວ ບໍ່ມີໜອງນີ້ກໍຄືແບບວ່າແຫ້ງແລ້ງທີ່ສຸດເລີຍ. ພໍຕົກລະດູແລ້ງມາບອກເລີຍ ທີ່ສຸດຂອງທີ່ສຸດຄວາມແຫ້ງແລ້ງ ບໍ່ມີຫຍັງເລີຍ. ແຕ່ພໍມີນ້ຳຢູ່ຂ້າງບົນແລ້ວກໍມັນຊິເຮັດໃຫ້ມັນຊຶມລົງມາເດ້ ມັນກໍຊິເປັນແບບວ່າຊຸ່ມຊື່ນແດ່ ນັ້ນແຫຼະ. ທີ່ຈິງນະ ມັນແບບວ່າແຫ້ງແລ້ງອີ່ຫຼີເດ້ ຄືທີ່ເຫັນແຕ່ກ່ອນນະ ແຕ່ບໍ່ທັນມີໜອງ ບໍ່ທັນມີຫຍັງເລີຍ ວ່າມັນແຫ້ງສ່ຳໃດ ແຫ້ງທີ່ສຸດ ແຫ້ງແລ້ງທີ່ສຸດ ຈົນແບບວ່າບໍ່ມີນ້ຳ ບໍ່ມີຫຍັງເລີຍນະ ຄືຕົກລະດູແລ້ງມາແລ້ວ ແຫ້ງຄັກແຫ້ງແນ່ ຮ້ອນກໍຮ້ອນ ແຕ່ພໍມີນ້ຳມາຄູ່ມື້ນີ້ກໍໄຄແນ່ ເພາະວ່າຕົ້ນໄມ້ຕົ້ນຫຍັງກໍໄດ້ກິນ ເຮົາກໍມີແນວຢູ່ແນວກິນເດ້ ມີແນວຢູ່ແນວກິນ. ກໍຂອບຄຸນຄຸນຍາຍຫຼາຍໆ ທີ່ຊື້ໂຊລາເຊວໃຫ້ເນາະ ເຮັດໃຫ້ມີໂຊລາເຊວໃຊ້ ພໍໄດ້ລ້ຽງປູລ້ຽງປາລ້ຽງຫຍັງ ພໍໄດ້ກິນຍາມແລ້ງ ມັນກໍຢູ່ກັນໄປພີ່ນ້ອງເອີຍ ຢູ່ກັນໄປແບບນີ້ແຫຼະ ຢູ່ກັນໄປ ມີກໍກິນ ບໍ່ມີແລ້ວກໍຫາ. ຄືປີນີ້ກໍຄາດຫວັງວ່າເຫັດຊິອອກຫຼາຍ ແຕ່ວ່າຄືເວົ້າແຫຼະ ບໍ່ໄດ້ເລີຍ ມັນກາຍລະດູເກັບເຫັດແລ້ວເດ້ ເຫັດທາງເຮົາບໍ່ອອກເລີຍ ເຫັດປວກກໍບໍ່ອອກເລີຍ ລະດູເກັບເຫັດປວກໃຫຍ່ກໍບໍ່ມີແລ້ວ ເຊົາແລ້ວ ເບິດແລ້ວ ກໍເລີຍບໍ່ໄດ້ໄປເກັບເຫັດປີນີ້ ໄດ້ໄປເກັບເຫັດລະໂງກເທື່ອດຽວ ເຫັດປວກກໍໄດ້ດອກດຽວ ໄປກໍແຖວນີ້ ກະເສຍດາຍຫຼາຍ ແຕ່ເກົ່າຍັງວ່າໄດ້ເກັບດຸແດ່ ຝົນບໍ່ຕົກ ຝົນກະເທີນ ກະຍັງງຶດຢູ່ເດ້ພີ່ນ້ອງ ທາງອື່ນຕົກ ຄືມື້ວານນີ້ນະ ທາງບ້ານໜອງນົກຂຽນຕົກ ຈົນນ້ຳຫ້ວຍເຕັມພັງ ນ້ຳຫ້ວຍທາງເຂົານະ ນ້ຳຫ້ວຍໂມງອີກໄຫຼລົງມານີ້ ເຕັມ ຈະວ່າຢາກເຕັມຖັງ ນ້ຳໄຫຼລົ້ນເລີຍ. ແຕ່ວ່າທາງເຮົາມັນບໍ່ມີຝົນນະ ຄັນຕົກກໍຜູ້ກ່ຽວລົງໄປຕົກຢູ່ລຸ່ມພຸ້ນ. ແຕ່ວ່າທາງເຮົານີ້ຕົກຢູ່ ແຕ່ຕົກພໍກະເທີນ ບໍ່ຮູ້ວ່າເປັນຫຍັງ ຍັງງຶດເລີຍ ເທິງຟ້າຝົນຕົກບໍ່ທົ່ວຟ້າ ຄືເພິ່ນວ່າອີ່ຫຼີ. ເຂດອື່ນນະ ຝົນມື້ວານນີ້ທາງນາຄູໂນ ນ້ຳເຕັມໄຮ່ເຕັມຄັນ ນ້ຳແບບເຕັມເລີຍນະ ເຕັມໄຮ່ເຕັມຄັນ ແຕ່ທາງເຮົາບໍ່ມີຫຍັງເລີຍ. ຕື່ນມາມີຫົງໜ້ອຍດຽວ ຫົງແຕ່ໃນຕະກ້າ ໄຫຼລົງຈາກຊາຍຄາເທົ່ານັ້ນ. ຄັນເປັນແນວນີ້ມັນຊິເປັນຕາໄດ້ກິນເຂົ້າບໍ່ລະ? ເປັນແນວນີ້ນະ ໂພດໂພຝົນ ຈັກເປັນແນວໃດເນາະ. ຂອບຄຸນຫຼາຍໆທີ່ເຂົ້າມາຮັບຊົມພີ່ນ້ອງເອີຍ ພໍ້ກັນໃໝ່.